ໃບມະຍົມກິນໄດ້, ຜູ້ໃດບໍ່ເຄີຍກິນໃຫ້ເກັບມາກິນ. ມີສັບພະຄຸນຊ່ວຍລົດການອັກເສບໃນຮ່າງກາຍ, ຊ່ວຍບຳລຸງຕັບ, ປ້ອງກັນຕັບຈາກສານພິດ, ລົດການສະສົມໄຂມັນໃນຕັບ, ຊ່ວຍຂະຫຍາຍຫຼອດເລືອດ, ທຳໃຫ້ອັດຕາການເຕັ້ນຂອງຫົວໃຈ ແລະ ຄວາມດັນຢູ່ໃນເກນປົກກະຕິ ແລະ ຍັງມີສານຕ້ານອະນຸມູນອິດສະຫຼະ, ມີສ່ວນຊ່ວຍຄວບຄຸມລະດັບນ້ຳຕານໃນເລືອດໄດ້ດີ. ຈະນຳມາກິນເປັນຜັກສົດພ້ອມກັບນ້ຳພິກສົ້ມຕຳ, ໃບແກ່ສີຂຽວນຳມາຕົ້ມນ້ຳດື່ມກະໄດ້. ໃບມະຍົມກິນໄດ້, ຜູ້ໃດບໍ່ເຄີຍກິນໃຫ້ເກັບມາກິນ. ມີສັບພະຄຸນຊ່ວຍລົດການອັກເສບໃນຮ່າງກາຍ, ຊ່ວຍບຳລຸງຕັບ, ປ້ອງກັນຕັບຈາກສານພິດ, ລົດການສະສົມໄຂມັນໃນຕັບ, ຊ່ວຍຂະຫຍາຍຫຼອດເລືອດ, ທຳໃຫ້ອັດຕາການເຕັ້ນຂອງຫົວໃຈ ແລະ ຄວາມດັນຢູ່ໃນເກນປົກກະຕິ ແລະ ຍັງມີສານຕ້ານອະນຸມູນອິດສະຫຼະ, ມີສ່ວນຊ່ວຍຄວບຄຸມລະດັບນ້ຳຕານໃນເລືອດໄດ້ດີ. ຈະນຳມາກິນເປັນຜັກສົດພ້ອມກັບນ້ຳພິກສົ້ມຕຳ, ໃບແກ່ສີຂຽວນຳມາຕົ້ມນ້ຳດື່ມກະໄດ້.